ꓮꓸ ꓫꓵ ꓐꓯ ꓠꓲꓹ ꓫꓵˍ ꓐꓯ ꓕꓯ ꓠꓬ ꓮꓽ ꓘꓶꓸ ꓢꓸ ꓟꓳ ꓐꓰ ꓐꓯ ꓠꓲꓹ ꓫꓵˍ ꓙꓵꓽ ꓢꓴ ꓔꓯ ꓥ꓿ ꓮ ꓡꓲ ꓐꓯ ꓪ ꓐꓯ ꓕꓯ ꓠꓬ ꓟꓸ ꓟꓲ ꓢꓳ ꓔꓬ ꓕꓯ ꓠꓴ ꓪꓽ ꓠꓱ ꓠꓲꓹ ꓥ꓿ ꓝꓮꓲ ꓠꓬ ꓠꓴ ꓪꓽ ꓮ ꓡꓲ ꓐꓰ ꓪ ꓐꓰ ꓠꓬ ꓠꓴ ꓪꓽ ꓓꓵꓽ ꓙꓽ ꓛꓲˍ ꓟ ꓕꓱ ꓟ ꓔꓯ ꓥ ꓟꓲ ꓡꓯꓼ ꓕꓲ ꓮꓽ ꓟꓬꓹ ꓕꓱ ꓡꓱ ꓐꓰ ꓘꓳ ꓣꓴ ꓟꓶ ꓡꓰ ꓟ ꓥ ꓡꓳ꓿ ꓥ ꓥꓪ ꓮꓽ ꓘꓶꓸ ꓟꓽ ꓟꓲ ꓮ ꓡꓲ ꓐꓰ ꓪ ꓮ ꓡꓲ ꓡꓰ ꓟꓲ ꓡꓰ ꓟꓽ ꓟꓲ ꓡꓰ ꓓꓻ ꓟ ꓠꓬ ꓮꓸ ꓫꓵ ꓥ ꓐꓯ ꓕꓲ ꓠꓬ ꓕꓲ ꓠꓽ ꓕꓲ ꓠꓽ ꓕꓲ ꓗ ꓕꓲ ꓧꓪ ꓕꓯ ꓖꓳ ꓗꓪ ꓥ ꓕꓲ ꓠꓽ ꓕꓲ ꓗ ꓧꓪ ꓕꓯ ꓣꓳ ꓞꓳ ꓒꓯꓹ ꓐꓴ ꓥ ꓟꓬꓱ ꓠꓬ ꓥꓪ ꓟꓽ ꓞꓲ ꓮꓽ ꓟ ꓥ ꓟꓲ ꓥꓪ ꓮ ꓖꓳ ꓡꓱ ꓐꓰ ꓔꓶ ꓠꓬ ꓟꓽ ꓞꓲ ꓓ ꓖꓳ ꓡꓱ ꓟꓲ ꓕꓲ ꓗ ꓕꓲ ꓧꓪ ꓕꓯ ꓠꓽ ꓪꓴꓽ ꓒꓬꓽ ꓚ ꓔꓯ ꓡ ꓦꓲ ꓠꓬꓲ ꓪꓴꓽ ꓒꓬꓽ ꓖꓳ ꓟ ꓡꓱ ꓟꓵ ꓟꓵ ꓐꓰ ꓔꓯ ꓖꓶ ꓡ ꓫꓵꓽ ꓧꓶ ꓜꓽ ꓪ ꓥ꓿ ꓖꓳ ꓟ ꓑꓶꓸ ꓓꓴ ꓮꓽ ꓘꓶꓸ ꓢꓸ ꓟꓳ ꓥ ꓕꓱ ꓟ ꓠꓴ ꓪꓽ ꓠꓱ ꓠꓲꓹ ꓥꓳ꓿ ꓝꓮꓲ ꓠꓬ ꓮ ꓡꓲ ꓐꓰ ꓪ ꓐꓯ ꓕꓯ ꓠꓬ ꓟꓳꓻ ꓓꓳ ꓟꓽ ꓙꓳ ꓕꓯ ꓟꓲ ꓟꓳꓻ ꓓꓳ ꓮ ꓡꓲ ꓐꓰ ꓪ ꓐꓯ ꓠꓬ ꓟꓳꓻ ꓓꓳ ꓐꓳ ꓗꓴ ꓠꓹ ꓟ ꓐꓱ ꓶ ꓕꓱ ꓡꓱ ꓐꓰ ꓟꓸ ꓖꓶ ꓡ ꓢꓴ ꓥ꓿ ꓝꓮꓲ ꓠꓱꓸ ꓐꓯ ꓮꓽ ꓟꓬꓹ ꓚꓱꓹ ꓗꓪ ꓐꓰ ꓠꓬꓲ ꓕꓱ ꓡꓱ ꓐꓰ ꓝꓴ ꓬꓲ ꓖꓶ ꓡ ꓢꓴ ꓐꓴ ꓥ ꓟꓲ ꓮꓽ ꓘꓶꓸ ꓢꓸ ꓟꓳ ꓐꓰ ꓕꓱ ꓡꓱ ꓐꓯ ꓠꓲꓹ ꓫꓵˍ ꓥ꓿ ꓕꓲ ꓠꓬ ꓮ ꓟꓶ ꓟ ꓦꓲ ꓠꓬ ꓟꓽ ꓶꓼ ꓡꓯ ꓗ ꓥ꓿ ꓕꓬ USA ꓪ ꓛꓬ ꓔꓬ ꓟ ꓕꓲ ꓶꓻ ꓟꓽ ꓥ꓿ ꓮ ꓕꓯ ꓟꓲ ꓕꓯ ꓟꓲ ꓕꓱ ꓟ ꓥꓳ ꓠꓴ ꓐꓱ ꓠꓬ ꓕꓱ ꓟ ꓠꓬ ꓬꓲ ꓪꓴꓸ ꓦꓲ ꓕꓱ ꓟ ꓥ USA ꓪ ꓠꓬ ꓗꓴ ꓡꓲ ꓠꓬꓲ ꓥ꓿ ꓮ ꓡꓲ ꓐꓰ ꓪ ꓐꓯ ꓕꓲ ꓠꓬ ꓮꓽ ꓙꓵ ꓢꓴ ꓔꓯ ꓮꓽ ꓘꓶꓸ ꓢꓸ ꓟꓳ ꓐꓰ ꓕꓲ ꓡꓰ ꓐꓯ ꓠꓲꓹ ꓫꓵˍ ꓥ꓿ ꓟꓲ ꓙꓬ ꓢꓲ ꓗꓪ ꓥ ꓟꓲ ꓡꓯꓼ ꓫꓵ ꓕꓲ ꓡꓰ ꓐꓰ ꓟꓽ ꓠꓽ ꓟꓽ ꓠꓽ ꓝꓮꓲ ꓡꓯꓼ ꓫꓵ ꓟꓳ ꓡꓯꓽ ꓘꓳˍ ꓥꓳ ꓐꓰ ꓟꓽ ꓚꓱꓹ ꓟꓲ ꓕꓯ ꓠꓬ ꓕꓱ ꓟ ꓠꓬ ꓡꓳꓹ ꓬꓰ ꓟ ꓕꓲ ꓧꓪ ꓟꓸ ꓟꓲ ꓝꓸ ꓥꓳ ꓐꓰ ꓦ ꓡꓱ ꓐꓳˍ ꓥ꓿ ꓠꓬꓲ ꓟꓲ ꓠꓬ ꓡꓲ ꓦ ꓟ ꓡꓳꓹ ꓬꓰ ꓕꓲ ꓠꓬꓲ ꓥ ꓐꓳ ꓕꓲ ꓡꓲ ꓦ ꓕꓲ ꓕꓲ ꓦ ꓠꓽ ꓟ ꓡꓲ ꓦ ꓦ ꓐ ꓕꓲ ꓕꓲ ꓟ ꓠꓬ ꓮ ꓔꓬ ꓫꓵˍ ꓐꓳ ꓥꓪ ꓠꓽ ꓡꓰ ꓙꓳˍ ꓧꓪ ꓛꓬ ꓥ꓾ ꓥꓪ ꓠꓽ ꓡꓰ ꓙꓳˍ ꓐꓳ ꓕꓲ ꓠꓬ ꓮꓽ ꓙꓵ ꓢꓴ ꓔꓯ ꓮꓽ ꓘꓶꓸ ꓢꓸ ꓟꓳ ꓐꓰ ꓥ ꓟꓲ ꓕꓱ ꓡꓱ ꓐꓯ ꓠꓲꓹ ꓫꓵˍ ꓡꓳ ꓥ꓿ ꓬꓲ-ꓢ-ꓬ ꓕꓳ ꓶ ꓕꓱ ꓟ ꓔꓯ ꓮ ꓟꓶ ꓠꓬ ꓟꓸ ꓟꓲ ꓙꓰ ꓡꓯ ꓥ꓿ ꓠꓬꓲ ꓟꓲ ꓠꓬ ꓚꓬꓹ ꓟꓲ ꓚꓬꓹ ꓓ ꓮ ꓔꓬ ꓟꓲ ꓫꓵꓻ ꓡꓰ ꓟꓽ ꓢꓷ ꓥ꓿ ꓕꓲ ꓠꓬ ꓥꓪ ꓐ ꓡ ꓟ ꓟꓬ ꓞꓲ ꓠꓬꓲꓸ ꓠꓬꓲꓸ ꓐꓰ ꓠꓬ ꓝꓸ ꓥꓳ ꓥ꓿ ꓢꓲ ꓣꓳ သူများတရားဟောတာ နောက်တစ်ခါ ခေါ်လာခိုင်းစေချင်တယ်ဆိုရင်တော့ တိုတိုလေး ဟောပေါ့နော်။ တတ်နိုင်သလောက် တိုတိုလေး ဟောမယ်။ ပြီးတော့လည်း ဘယ်လိုခေါ်မလဲဆိုရင် တတ်နိုင်သလောက် ရိုးရိုးရှင်းရှင်းလေးပဲ ပြောပါမယ်။ ဒီထက်လည်း ရှုပ်အောင်လည်း မပြောတတ်ပါဘူးနော်။ ဆိုတော့ ဟေရှာယ အခန်းကြီး 55 အငယ် 8 ꓥ꓾ ꓬꓲ-ꓢ-ꓬ ꓕꓳ ꓶ 55 ꓕꓱ 8 ꓝꓲ ꓕꓱ ꓗꓪ ꓐꓳ ꓔ ꓟ ꓥ ꓡꓳ ꓥ꓿ ꓬꓲ ꓧꓳꓽ ꓧꓪꓽ ꓡꓰ ꓐꓯ ꓡꓳ꓿ ꓥꓪ ꓓꓵꓽ ꓙꓽˍ ꓟ ꓠꓬ ꓠꓴ ꓪꓽ ꓓꓵꓽ ꓙꓽˍ ꓟ ꓟꓽ ꓥ꓿ ꓠꓴ ꓪꓽ ꓚꓱꓹˍ ꓟꓲ ꓥꓪ ꓚꓱꓹ ꓟꓽ ꓥ꓿ ꓕꓱ ꓟ ꓠꓬ ꓬꓲ-ꓢ-ꓬ ꓡꓰ ꓟꓷꓽ ꓠꓷꓹ ꓝꓸ ꓘꓶꓽ ꓟꓶˍ ꓟ ꓗꓪ ꓐꓰ ꓐꓯˍ ꓟ ꓐꓯ ꓘꓶꓽ ꓥ ꓡꓳ꓿ ꓔꓲ ꓠꓬ ꓞꓼ ꓐꓰ ꓵ ꓠꓬꓲ ꓗꓷ ꓕꓯ ꓠꓬ ꓟꓸ ꓟꓲ ꓕꓱ ꓟ ꓔꓯ ꓠꓬ ꓟꓬꓽ ꓐꓱ ꓠꓬ ꓣꓳ ꓮ ꓡꓲ ꓐꓰ ꓓꓵꓽ ꓙꓽ ꓐꓰ ꓠꓬ ꓬꓲꓻ ꓧꓪ ꓧꓪ ꓡꓰ ꓐꓯ ꓡꓳ꓿ ꓥꓪ ꓓꓵꓽ ꓙꓽ ꓟ ꓠꓬ ꓠꓴ ꓪꓽ ꓓꓵꓽ ꓙꓽ ꓟ ꓟꓽ ꓥ꓾ ꓠꓴ ꓪꓽ ꓚꓱꓹ ꓟꓲ ꓥꓪ ꓚꓱꓹ ꓟꓽ ꓥ ꓐꓰ ꓐꓯ ꓕꓲ ꓠꓬ ꓪꓴ-ꓢ ꓠꓬ ꓣꓳ ꓐꓰ ꓮꓽ ꓘꓶꓸ ꓘꓶꓹ ꓶ ꓦꓲ ꓠꓬꓲ ꓪꓴ-ꓢ ꓠꓬ ꓮꓽ ꓘꓶꓸ ꓔꓴ ꓟ ꓡꓰ ꓐꓰ ꓖꓳ ꓡꓱ ꓐꓰ ꓞꓼ ꓐꓰ ꓓꓵꓽ ꓙꓽ ꓪ ꓡꓰ ꓓ꓿ ꓥꓪ ꓓꓵꓽ ꓙꓽ ꓟ ꓠꓴ ꓪꓽ ꓓꓵꓽ ꓙꓽ ꓟ ꓟꓽ ꓥ꓾ ꓠꓴ ꓪꓽ ꓚꓱꓹ ꓥꓪ ꓚꓱꓹ ꓟꓽ ꓥ꓾ ꓠꓽ ꓐꓰ ꓥꓪ ꓮꓸ ꓫꓵ ꓗꓴꓸ ꓙꓲꓽ ꓟꓽ ꓙꓳ ꓐꓰ ꓓꓵꓽ ꓙꓽ ꓟꓽ ꓢꓷꓸ ꓥ꓿ ꓖꓳ ꓡꓱ ꓥ ꓟꓲ ꓟꓸ ꓟꓲ ꓕꓱ ꓟ ꓥꓪ ꓞꓳ ꓥꓪ ꓕꓱ ꓔꓯ ꓙꓳ ꓙꓳ ꓐꓰ ꓵ ꓠꓬꓲ ꓗꓷ ꓕꓲ ꓠꓬ ꓕꓱ ꓡꓱ ꓟꓽ ꓥ ꓐꓷ ꓥ꓿ ꓕꓱ ꓡꓱ ꓟꓽ ꓥ ꓬꓲ ꓠꓬꓲ ꓬꓲꓻ ꓧꓪ ꓧꓪ ꓠꓬ ꓮ ꓡꓲ ꓐꓰ ꓐꓯ ꓐꓰ ꓠꓬ ꓬꓲ-ꓢꓷ-ꓡꓰ-ꓡ ꓞꓳ ꓐꓴ ꓔꓯ ꓥ ꓮ ꓡꓲ ꓐꓰ ꓐꓯ ꓐꓰ ꓠꓬ ꓠꓴ ꓪꓽ ꓕ ꓙꓳ ꓥ꓾ ꓠꓴ ꓪꓽ ꓟꓽ ꓢꓷꓸ ꓠꓬꓲ ꓟ ꓞꓳ ꓫꓵꓽ ꓐꓴ ꓥ ꓟꓲ ꓠꓴ ꓪꓽ ꓖꓽ ꓙ ꓪ ꓡ ꓦꓲ ꓠꓬꓲ ꓥꓳ ꓠꓴ ꓔꓯ ꓖꓶ ꓔꓬ ꓡꓯ ꓐꓰ ꓓꓰꓽ ꓡ ꓥꓳ ꓥ꓿ ꓓꓯ-ꓪꓵ ꓔꓯ ꓟꓲ ꓥꓪ ꓶꓼ ꓥꓳ ꓙꓱꓽ ꓖꓶ꓾ ꓬꓲ ꓕꓲ ꓦꓲ ꓢꓴ ꓔꓯ ꓟꓲ ꓥꓪ ꓶꓼ ꓥꓳ ꓙꓱꓽ ꓖꓶ꓿ ꓖꓳ ꓟ ꓡꓰ ꓟꓽ ꓞꓲ ꓪꓴ-ꓢ ꓥ ꓟ ꓥꓪ ꓠꓬ ꓥ ꓠꓴ ꓪꓽ ꓔꓯ ꓫꓱꓸ ꓤ ꓡꓳ꓿ ꓝꓲ ꓠꓬ ꓠꓴ ꓪꓽ ꓔꓯ ꓮ ꓡꓲ ꓐꓯ ꓪ ꓐꓯ ꓕꓲ ꓠꓬ ꓠꓴ ꓪꓽ ꓔꓯ ꓖꓼ ꓖꓶ ꓖꓶ ꓡꓳ ꓐꓯ ꓟ ꓕꓲ ꓟ ꓥ꓿ ꓮꓽ ꓢꓳ ꓕꓯ ꓣꓳ ꓟꓸ ꓒ ꓟꓴꓽ ꓖꓪ ꓧꓳꓽ ꓖꓪ ꓕꓯ ꓐꓯ ꓗꓴ ꓣꓳ꓿ ꓣꓳ ꓕꓲ ꓣꓳ ꓡꓰ ꓕꓲ ꓣꓳ ꓓꓵꓽ ꓙꓽ ꓠꓬꓲ ꓗꓷ ꓕꓯ ꓣꓳ ꓬꓰ ꓗꓳꓸ ꓡ ꓟ ꓔꓯ ꓣꓳ ꓓꓻ ꓣꓳ ꓪꓴ-ꓢ ꓐꓰ ꓔꓱꓹ ꓔꓱꓹꓼ ꓐꓰ ꓕꓲ ꓡꓰ ꓐꓰ ꓓꓵꓽ ꓙꓽ ꓠꓬꓲ ꓥꓳ ꓐꓯ ꓕꓲ ꓠꓬ ꓮ ꓡꓲ ꓡꓰ ꓠꓬꓲ ꓮ ꓡꓲ ꓐꓰ ꓪ ꓐꓯ ꓕꓲ ꓠꓬ ꓪꓴ-ꓢ ꓘꓳ ꓣꓴ ꓒꓵꓽ ꓟ ꓟꓽ ꓥ꓿ ꓣꓳ ꓓꓻ ꓣꓳ ꓢꓷꓸ ꓥꓳ ꓥ꓿ ꓕꓱ ꓡꓱ ꓐꓯ ꓪ ꓐꓯ ꓠꓬ ꓠꓴ ꓓꓻ ꓠꓴ ꓢꓷꓸ ꓥꓪ ꓓꓻ ꓥꓪ ꓢꓷꓸ ꓥꓳ ꓥ꓿ ꓮ ꓡꓲ ꓗ ꓐꓯ ꓠꓬ ꓣꓳ ꓦꓲ ꓢꓲ ꓟ ꓡꓰ ꓟꓽ ꓢꓷꓸ ꓟ ꓣꓳ ꓓꓻ ꓣꓳ ꓐꓰ ꓪꓴ-ꓢ ꓡꓰ ꓢꓷꓸ ꓥ꓿ ꓖꓶ ꓟꓲ ꓪꓴ-ꓢ ꓠꓬ ꓖꓳ ꓘꓶꓸ ꓛꓲ ꓗꓹ ꓥ ꓟꓲ ꓣꓳ ꓔꓯ ꓘꓳ ꓣꓴ ꓖꓶ ꓐꓯ ꓟ ꓥ꓿ ꓕꓲ ꓟ ꓟꓸ ꓟꓲ ꓝꓲ ꓕꓲ ꓟ ꓥ ꓟꓲ ꓮ ꓡꓲ ꓐꓰ ꓪ ꓐꓯ ꓕꓲ ꓠꓬ ꓓꓵꓽ ꓙꓽ ꓟ ꓠꓴ ꓪꓽ ꓓꓵꓽ ꓙꓽ ꓟ ꓥꓪ ꓓꓵꓽ ꓙꓽ ꓟ ꓐꓰ ꓗꓴꓸ ꓙꓲꓽ ꓟꓽ ꓙꓳ꓾ ꓠꓴ ꓪꓽ ꓚꓱꓹ ꓥꓪ ꓚꓱꓹ ꓐꓰ ꓗꓴꓸ ꓙꓲꓽ ꓟꓽ ꓙꓳ ꓐꓯ ꓟ ꓕꓲ ꓟ ꓠꓬ ꓪꓴ-ꓢ ꓐꓯ ꓟ ꓕꓲ ꓔꓳ ꓗꓪ ꓐꓯ ꓔꓬ ꓟ ꓠꓬ ꓥ꓾ ꓠꓽ ꓐꓰ ꓥꓪ ꓮꓸ ꓫꓵ ꓗꓴꓸ ꓙꓲꓽ ꓟꓽ ꓙꓳ꓾ ꓠꓽ ꓐꓰ ꓥꓪ ꓗꓷ ꓶ ꓞꓹ ꓡꓳ꓾ ꓠꓽ ꓐꓰ ꓠꓽ ꓥꓪ ꓔꓯ ꓕꓲ ꓟꓽ ꓠ꓾ ꓥꓪ ꓠꓬ ꓠꓽ ꓐꓰ ꓮꓽ ꓘꓶꓸ ꓘꓶꓻ ꓶ ꓡꓳ ꓐꓯ ꓟ ꓟꓽ ꓥ꓿ ꓥ꓾ ꓮ ꓡꓲ ꓐꓯ ꓐꓯ ꓕꓲ ꓠꓬ ꓠꓴ ꓪꓽ ꓓꓵꓽ ꓙꓽ ꓔ ꓟ ꓫꓱ ꓫꓱ ꓟꓽ ꓥ꓿ ꓥꓪ ꓠꓬ ꓣꓱꓽ ꓛꓰ ꓙꓳˍ ꓟ꓾ ꓥꓪ ꓠꓬ ꓫꓱꓸ ꓤ ꓗꓪ ꓟ꓾ ꓥꓪ ꓠꓬ ꓠꓵ ꓠꓲꓹ ꓙꓳˍ ꓟ ꓥ ꓡꓳ ꓐꓯ ꓟ ꓔꓯ ꓐꓯ ꓠꓲꓹ ꓫꓵˍ ꓟ ꓥ ꓡꓳ꓿ ꓥ꓾ ꓮ ꓕꓲ ꓟ ꓔꓯ ꓐꓯ ꓠꓲꓹ ꓫꓵˍ꓿ ꓳ ꓘꓰ꓾ ꓕꓲ ꓠꓬ ꓠꓬꓲꓸ ꓠꓬꓲ ꓡꓰ ꓐꓯ ꓥꓳ ꓥ꓾ ꓐ ꓡ ꓟ ꓟꓬ ꓛꓲ ꓠꓬꓲꓸ ꓠꓬꓲ ꓡꓰ ꓐꓯ ꓥꓳ꓿ ꓪꓴ-ꓢ ꓬꓲ ꓮ ꓡꓲ ꓐꓯ ꓪ ꓐꓯ ꓠꓬ ꓬꓲ ꓶꓻ ꓐꓰ ꓞꓳ ꓤ ꓶꓻ ꓥ꓾ ꓕꓱ ꓡꓱ ꓐꓰ ꓥꓪ ꓐꓱ ꓖꓶ ꓠꓲꓹ ꓫꓵˍ꓾ ꓕꓱ ꓡꓱ ꓐꓰ ꓠꓬꓲ ꓟ ꓕꓱ ꓐꓱ ꓦꓲ ꓠꓬꓲ ꓐꓯ ꓠꓲꓹ ꓫꓵˍ ꓠꓬꓲ ꓟꓲ ꓠꓬ ꓪꓴ-ꓢ ꓶꓻ ꓐꓰ ꓞꓳ ꓤ ꓶꓻ ꓟꓽ ꓦ ꓠꓽ ꓒꓬꓹ ꓕꓲ ꓪꓴ-ꓢ ꓥ ꓪꓴ-ꓢ ꓟꓽ ꓦ ꓐꓴ ꓠꓴ ꓕꓱ ꓟ ꓪꓴ-ꓢ ꓶꓻ ꓐꓰ ꓞꓳ ꓤ ꓶꓻ꓾ ꓶꓻ ꓐꓯ ꓟ ꓠꓬ ꓟꓯꓼ ꓪ ꓥ꓾ ꓟꓯꓼ ꓪ ꓐꓯ ꓟ ꓠꓬ ꓣꓳ ꓫꓬꓼ ꓩꓴ ꓪ ꓥ꓾ ꓶꓻ ꓣꓴ ꓪ ꓥ꓾ ꓕꓱ ꓟ ꓔꓯ ꓐꓯ ꓠꓲꓹ ꓫꓵˍ꓿ ꓪꓴ-ꓢ ꓶꓻ ꓐꓰ ꓞꓳ ꓤ ꓶꓻ ꓕꓲ ꓠꓬ ꓪꓴ-ꓢ ꓶꓻ ꓠꓬ ꓮ ꓡꓲ ꓗꓪ ꓐꓰ ꓓꓳ ꓡ ꓐꓯ ꓕꓲ ꓠꓬ ꓪꓴ-ꓢ ꓠꓲꓹ ꓡꓶꓽ ꓐꓴˍ ꓐꓰ ꓓꓳ ꓡ꓿ ꓗꓳꓸ ꓡ ꓕꓯ ꓠꓬ ꓪꓴ-ꓢ ꓬꓲ ꓮ ꓡꓲ ꓓꓵꓽ ꓙꓽ ꓮ ꓡꓲ ꓐꓰ ꓣꓱꓽ ꓬꓰ ꓗꓳꓸ ꓡ ꓠꓱꓸ ꓐꓯꓼ ꓖꓯ ꓡꓯ ꓢꓲ ꓮ ꓟꓬ ꓟ ꓐꓰ ꓠꓱꓸ ꓐꓯꓼ ꓮ ꓡꓲ ꓔꓴ ꓔꓳꓸ ꓪ ꓪꓴ-ꓢ ꓮ ꓡꓲ ꓗꓪ ꓚꓰꓼ ꓗꓳꓸ ꓡ ꓣꓳ ꓟꓽ ꓢꓷ꓿ ꓢꓲꓽ ꓫꓬ ꓕꓳ ꓕꓲ ꓑꓰꓽ ꓪ ꓐꓰ ꓪꓴꓸ ꓔꓴ ꓦꓲ ꓠꓬꓲ ꓣꓳ ꓢꓷꓸˍ ꓟ ꓠꓬ ꓮꓸ ꓫꓵ ꓢꓷꓸˍ ꓐꓰ ꓠꓬ ꓪꓴ-ꓢ ꓬꓲ ꓠꓲꓹ ꓡꓶꓽ ꓬꓲ ꓪꓴꓸ ꓕꓲ ꓟ ꓠꓬ ꓮ ꓡꓲ ꓗꓪ ꓐꓰ ꓪꓴꓸ ꓔꓴ ꓡ ꓐꓰ ꓠꓬ ꓟꓬꓱꓽ ꓚꓰꓼ ꓟꓲ ꓚꓰꓼ ꓠꓲꓹ ꓫꓵˍ ꓐꓯ ꓪ ꓪꓴ-ꓢ ꓬꓲ ꓠꓲꓹ ꓡꓶꓽ ꓥꓳ꓿ ꓪꓴ-ꓢ ꓬꓲ ꓠꓲꓹ ꓡꓶꓽ ꓬꓲ ꓪꓴꓸ ꓪꓴꓸ ꓔꓴˍ ꓟ ꓠꓬ ꓟꓬꓱꓽ ꓚꓰꓼ ꓟꓲ ꓚꓰꓼ ꓠꓲꓹ ꓫꓵˍ ꓐꓯ ꓪ ꓪꓴꓸ ꓔꓴˍ ꓟ ꓥ꓿ ꓮ ꓕꓲ ꓗꓪ ꓜꓳ ꓪꓴ-ꓢ ꓬꓲ ꓠꓲꓹ ꓡꓶꓽ ꓠꓬ ꓪꓴꓸ ꓔꓴˍ ꓟ ꓥ꓿ ꓬꓲ ꓚꓰꓼˍ ꓟ ꓘꓴꓽ ꓪ꓾ ꓬꓲ ꓚꓰꓼ ꓔ ꓟ ꓘꓴꓽ ꓪ꓾ ꓬꓲ ꓒꓱꓽ ꓐꓰ ꓥ꓾ ꓬꓲ ꓒꓱꓽ ꓔꓯ ꓞꓳ ꓦꓲ ꓚꓰꓼ ꓔ ꓟ ꓠꓬ ꓟꓲ ꓠꓯ ꓞꓳ ꓔꓯ ꓚꓰꓼ ꓔ ꓐꓰ ꓐꓯ꓿ ꓬꓲ ꓠꓲꓹ ꓡꓶꓽ ꓬꓲ ꓪꓴꓸ ꓔꓴ ꓖꓴ ꓠꓬ ꓮ ꓡꓲ ꓥꓪ ꓥ ꓐꓰ ꓠꓬ ꓟꓬꓱꓽ ꓚꓰꓼ ꓟꓲ ꓚꓰꓼˍ ꓟ ꓥ꓿ ꓮ ꓕꓯ ꓟꓬꓱꓽ ꓚꓰꓼ ꓟꓲ ꓚꓰꓼˍ ꓟ ꓖꓳ ꓟ ꓗꓪ ꓚꓳ ꓪꓴꓸ ꓔꓴ ꓦꓲ ꓠꓬꓲ ꓖꓳ ꓟ ꓗꓪ ꓐꓰ ꓪꓴꓸ ꓔꓴ ꓦꓲ ꓠꓬꓲ ꓪꓴ-ꓢ ꓬꓲ ꓶꓻ ꓓꓳ ꓡ꓿ ꓮ ꓡꓲ ꓗꓹ ꓬꓲ ꓓꓳ ꓡ ꓐꓯ ꓕꓲ ꓠꓬ ꓬꓲ ꓚꓰꓼ ꓔ ꓟ ꓔꓯ ꓬꓲ ꓡꓳꓸ ꓦꓲ ꓠꓬꓲ ꓗꓹ ꓛꓲˍ ꓥ꓾ ꓡꓳꓸ ꓦꓲ ꓠꓬꓲ ꓠꓲꓹ ꓒꓴˍ꓿ ꓖꓳ ꓡꓱ ꓥ ꓟꓲ ꓖꓳ ꓟ ꓘꓴ ꓠꓯꓸ ꓗꓪ ꓬꓲ ꓚꓰꓼ ꓔ ꓟ ꓬꓲ ꓒꓱꓽ ꓔꓯ ꓞꓳ ꓦꓲ ꓚꓰꓼ ꓔ ꓟ ꓡ ꓞꓳ ꓕꓱ ꓕꓲ ꓜꓴ ꓟ ꓬꓲ ꓚꓱꓹ ꓟꓽ ꓚ ꓡ ꓕꓯ ꓪꓴ-ꓢ ꓬꓲ ꓶꓻ ꓕꓲ ꓪꓽ ꓓꓳ ꓡꓳ꓿ ꓔꓴ ꓟ ꓔ ꓪꓴꓽ ꓫꓵꓸ ꓡ ꓡꓰ ꓬꓲ ꓚꓰꓼ ꓔ ꓡꓯ ꓗꓷ꓾ ꓬꓲ ꓚꓰꓼ ꓟ ꓐꓴ ꓓꓴ ꓬꓲ ꓶꓻ ꓣꓴ ꓠ ꓗꓷ ꓡꓰꓳ꓿ ꓬꓲ ꓶꓻ ꓣꓴ ꓪ ꓐꓴ ꓓꓴ ꓪꓴ-ꓢ ꓠꓬ ꓡꓰ ꓪ ꓐꓯ ꓕꓲ ꓠꓬ ꓥ ꓬꓲ ꓶꓻ ꓣꓴ ꓟ ꓑꓶꓸ ꓓꓴ ꓮꓽ ꓢꓳ ꓕꓯ ꓐꓯ ꓟ ꓡꓰ ꓐꓰ ꓥ ꓕꓲ ꓓꓵꓽ ꓜꓴ ꓟ ꓮ ꓡꓲ ꓠꓱ ꓟꓽ ꓠ ꓟꓴꓽ ꓗꓪ ꓕꓳ ꓐꓳ ꓒ ꓠꓬ ꓡꓰ ꓐꓯ ꓐꓰ ꓠꓬ ꓦꓴ ꓟ ꓫꓱ ꓗꓹ ꓤ ꓝꓲ ꓡꓯ꓿ ꓦꓴ ꓟ ꓥ ꓡꓳꓸ ꓗꓪ ꓠꓯꓸ ꓔꓴ ꓡꓰ ꓡꓳ ꓑꓬꓱ ꓡꓳ ꓫꓵ ကျွန်တော်တို့လို အသက်အရွယ်ရှိတဲ့လူတွေကတော့ လောက်ကောင်လို့ ပြောလို့ရှိရင်တော့ နည်းနည်း မီမယ်လို့ ထင်တယ်နော်။ ဟိုးအရင်တုန်းက ခေတ်ကဆိုလို့ရှိရင်တော့ ဒီလို ငုံ့ကြည့်လိုက်မယ်ဆိုရင်နော်၊ ဒီလို ငုံ့ကြည့်လိုက်လို့ရှိရင်လေ ပြောင်းဖူးရိုးတို့ ပြောင်းဖူးနော်၊ ပြောင်းဖူးရိုးသုံးတဲ့ခေတ်မှာလေ လောက်ကောင်ဆိုတာ တကယ် အချင်းချင်း တိုးဝှေ့ပြီးမှလေနော်၊ ပြာဘယ်လောက်ထည့်ထည့်နော်၊ ပြီးတော့ ဟို ဒီလောက်လောက် အကောင်ဟာလေ ဝီး ဝီး ဝီးဟာ အဲ့ကောင်တွေကြောင့်နော်၊ အဲ့ဒါကြောင့် လောက်ကောင်ဆိုတာ တကယ် ဘုရားက တစ်ခါလေကျရင် ကျွန်တော်တို့ကို ပြောတာ လောက်ကောင်နဲ့ တူတယ်တဲ့နော်။ လောက်ကောင်နဲ့ တူတယ်။ ဘယ်လောက် ရွံစရာကောင်းလဲဆိုရင် ကျွန်တော်တို့က ဘာဖြစ်လဲဆိုတော့ ကျွန်တော်တို့က လောက်ကောင်လိုပဲနော်၊ ရွံစရာ သိပ်ကောင်းတယ်လို့ ပြောတယ်။ ဒါပေမဲ့ ဘာဖြစ်လဲဆိုတော့ ဘုရားက သူ့မှာနော်၊ သူ့မှာ သူ့ရဲ့ဆန္ဒနဲ့ သူဖန်ဆင်းထားတဲ့အတွက်ကြောင့် သူ့မှာ ဒါတွေကို ပြုပြင်ပေးဖို့ တာဝန်ရှိတယ်။ ပြုပြင်ပေးဖို့ တာဝန်ရှိတဲ့အတွက်ကြောင့် သူဘာလုပ်သလဲဆိုတော့ ဘာပဲဖြစ်ဖြစ် ငါဖန်ဆင်းထားတာပဲ၊ ငါပြုပြင်ပေးရမယ်ဆိုပြီးတော့မှ အဲ့ဒီမဟာကရုဏာ မဟာမေတ္တာနဲ့ ကျွန်တော်တို့ကို ချစ်ပေးတယ်။ ဒါကြောင့် ကျွန်တော်တို့ ဒီဟေရှာယကို ဖတ်ကြည့်တဲ့အခါမှာ ဒီဟေရှာယ 55 ကို ဖတ်ကြည့်တဲ့အခါမှာ ကောင်းကင်က ဘယ်လောက်မြင့်ရင်နော်၊ ကောင်းကင်က ဘယ်လောက်မြင့်လို့ရှိရင် ဘုရားရဲ့ချစ်ခြင်းမေတ္တာကလည်းပဲနော်၊ ကျွန်တော်တို့ ကောင်းကင်နဲ့မြေကြီး ဘယ်လောက်ကွာဝေးရင် ဘုရားရဲ့ချစ်ခြင်းမေတ္တာကလည်း အဲ့ဒီလိုပဲနော်၊ ဘာဖြစ်တယ်လဲဆို ကြီးမြတ်ပြီးတော့မှ အပြစ်ကိုလည်းပဲ ငါက အဲ့ဒီလောက် မင်းတို့နဲ့ ကောင်းကင်နဲ့မြေကြီး ကွာဝေးတယ်လို့ အပြစ်ကိုလည်းပဲ မင်းတို့လုပ်တဲ့အပြစ်ကိုလည်းပဲ ငါ အဲ့ဒီလို ခွဲခြားပိုင်းခြားပေးမယ်၊ ခွင့်လွှတ်ပေးမယ်လို့ ပြောထားတာ ကျွန်တော်တို့ တွေ့ရတယ်။ ꓕꓲ ꓠꓬ ꓬꓲ ꓕꓲ ꓟ ꓠꓬ ꓔꓯ ꓠꓹ ꓟ ꓕꓲ ꓪ ꓛꓬ ꓡꓰ ꓔꓯ ꓠꓹ ꓥꓳ꓿ ꓪꓴ-ꓢ ꓬꓲ ꓮ ꓣꓳ ꓔꓯ အတောမသတ်နိုင်အောင်နော်၊ အတောမသတ်နိုင်အောင် ကျွန်တော်တို့ကို ဘာဖြစ်တယ်လဲဆိုလို့ရှိရင် တကယ် အကန့်အသတ်မရှိ ကျွန်တော်တို့ကို ချစ်ပေးတယ်ဆိုတာကို ကျွန်တော်တို့ တွေ့ရတယ်။ ခါလေးကျတော့ ကျွန်တော်က ဒီအနိုင်မဲ့ဆိုတာ မဟုတ်လေ၊ အခမဲ့ဆိုတဲ့စကားကို ကျွန်တော် သိပ်မကြိုက်ဘူး။ အခမဲ့ပေးခဲ့တယ်ဆိုတဲ့သီချင်း ရှိတယ်နော်။ အခမမဲ့ဘူး၊ အခလုံးဝမမဲ့ဘူး၊ မလွယ်ဘူးနော်၊ အခပေးရတာ။ ယေရှုကားတိုင်မှာ ပေးရတဲ့အခ နည်းနည်းနော်နော် အခမဟုတ်ဘူး၊ အခမမဲ့ဘူး။ ကျွန်တော်တို့က ဘယ်လိုပြောမလဲဆို အဲ့ဒီစကားကို လွယ်လွယ်လေး မပြောဖို့လိုတယ်။ ဆိုတော့ ဘုရားက ကျွန်တော်တို့ကို တော်တော်လေး ပေးရတယ်၊ တော်တော်လေးကို ခွင့်လွှတ်ရတယ်၊ တော်တော်လေး စိတ်ရှည်ရတယ်နော်။ ဓမ္မဟောင်းကျမ်းမှာ ရှိတဲ့အခါမှာ ကြည့်တဲ့အခါမှာ ဘုရား တစ်ခါကျ ဒေါသတအားထွက်တယ်နော်။ ဘုရား တစ်ခါလေကျလို့ရှိရင် ကျွန်တော်တို့ အမုန့်ကြိတ်ပလိုက်ချင်မှာပဲနော်။ ဒါပေမဲ့ ဘယ်လိုခေါ်မလဲဆိုရင် ဘုရား တော်တော်လေး စိတ်ရှည်ပါတယ်။ ဒါကြောင့် ဘုရား ဘုရားပဲနော်။ အဲကြောင့် စကားပြောလို့ရှိရင် မနိုင်လို့ရှိရင် ကျွန်တော် အမျိုးသမီး ကျွန်တော် အမြဲတမ်း စကားပြောတာပဲ။ သူစကားပြောလို့ရှိရင် ပြောလို့မရတော့ ဆုံးသွားပြီဆိုတော့ ဘုရားလိုတော်ပဲလို့ ပြောလိုက် ကုန်သွားပြီ။ အဲ့ဒါဆို သူက အဲ့လို ချုပ်ပလိုက်တာ၊ ဘာမှ ဆက်ပြောလို့မရတော့ဘူး၊ ကုန်ပြီလေနော်။ ဒါ ဘုရားလိုတော်ပဲလို့ ပြောလိုက် ကုန်ပြီ။ ဘုရားက အဲ့လောက်ထိ ဘာဖြစ်လဲဆိုတော့ သူ့ရဲ့ချစ်ခြင်းမေတ္တာ သိပ်ကြီးတယ်။ သူခွင့်လွှတ်တယ်၊ သူတာဝန်ယူတယ်နော်။ သူတာဝန်ယူလို့ ဘာဖြစ်တယ်လဲဆိုရင် ဒီလူတွေကတော့နော်၊ ဘုရားတာဝန်မယူရင် အားလုံးငရဲကျမှာ၊ အားလုံးသေမှာပဲ။ ဘယ်သူမှ ကျွန်တော်တို့ တစ်ယောက်မှနော် စွမ်းဆောင်နိုင်လို့ ဘယ်လိုခေါ်မလဲ၊ ကျင့်ကြံလို့ ကောင်းတာလေးကို လုပ်နိုင်လို့ ကျွန်တော်တို့ ကယ်တင်ခြင်းနော်၊ sorry ပဲ၊ တစ်ယောက်မှ မရဘူး။ အာမခံရဲတယ်၊ မရဘူး။ ကျွန်တော်ယုံတယ်။ ဘာလို့လဲဆို ကျွန်တော်လူမို့လို့ လူအကြောင်းသိတယ်။ ခင်ဗျားတို့လည်း လူဆိုတော့ ခင်ဗျားတို့လည်း ကျွန်တော့်အကြောင်းသိမှာပဲနော်။ ဆိုတော့ ဘုရားရဲ့ချစ်ခြင်းမေတ္တာမရှိရင်၊ ဘုရားက ခွ ခွင့်လွှတ်တာ မရှိ၊ ဘုရားက သူ့တာဝန် ယူပေးတာ မရှိ၊ တစ်ယောက်မှ မလွတ်နိုင်ဘူး။ သေချာတယ်။ ဘယ်သူမှ မလွတ်နိုင်ဘူး။ ဘယ်သူမှ မလွတ်နိုင်ဘူးနော်။ လူတွေက အကောက်ကျစ်ဆုံးက လူပဲနော်။ အကောက်ကျစ်ဆုံးက လူပဲနော်။ အလယ်ဆုံးလည်း လူပဲ၊ အတော်ဆုံးလည်း လူပဲ၊ အကောက်ကျစ်ဆုံးလည်း လူပဲ။ ဆိုတော့ ဘုရားက အဲ့ဒါလို သူ့တာဝန်ကို သူယူတဲ့အတွက်ကြောင့်မလို့ ဒီ ဖန်ဆင်းထားတဲ့လူတွေကို သနားတယ်ဆိုပြီးတော့မှ အလကားပဲ ထင်ညာ။ ꓬꓲ ꓣꓳ ꓔꓯ ꓥ ꓫꓱꓸ ꓤ ꓟ ꓑꓶꓸ ꓓꓴ꓾ ꓬꓲ ꓶꓻ ꓣꓳ ꓟ ꓑꓶꓸ ꓓꓴ꓾ ꓬꓲ ꓖꓳ ꓓꓱ ꓥ꓾ ꓬꓲ ꓖꓳ ꓓꓱ ꓮ ꓡꓲ ꓗꓹ ꓐꓰ ꓠꓬ ꓢꓲ ꓒꓽ ꓬꓲ ꓦ ꓖꓳ ꓡ ꓞꓳ ꓖꓳ ꓓꓱ ꓒꓱ ꓶꓻ ꓦꓲ ꓠꓬꓲ ꓚꓬꓴ ꓠꓹ ꓟ ꓐꓱ ꓶ ꓡ ꓗꓷ ꓟ ꓥ ꓡꓳ꓿ ꓣꓳ ꓢꓷꓸ ꓡꓳ ꓕꓲ ꓟ ꓥ꓿ ꓕꓲ ꓠꓬ ꓮ ꓡꓲ ꓗꓹ ꓐꓰ ꓕꓲ ꓠꓬ ꓪꓴ-ꓢ ꓥꓳꓽ꓾ ꓪꓴ-ꓢ ꓐꓯ ꓘꓶꓽ ꓥ꓾ ꓪꓴ-ꓢ ꓬꓲ ꓥꓳꓽ ꓣꓱꓽ ꓦꓲ ꓠꓬꓲ꓾ ꓪꓴ-ꓢ ꓬꓲ ꓫꓱꓹ ꓣꓱꓽ ꓦꓲ ꓠꓬꓲ꓾ ꓪꓴ-ꓢ ꓬꓲ ꓒꓱꓽ ꓮ ꓡꓲ ꓥ ꓠꓬ ꓮ ꓡꓲ ꓡ ꓦꓲ ꓠꓬꓲ ꓣꓳ ꓔꓯ ꓡ ꓦꓲ ꓚꓬꓴ ꓟꓽ ꓠ꓿ ꓖꓳ ꓟ ꓑꓶꓸ ꓓꓴ ꓬꓲ ꓮ ꓡꓲ ꓬꓰ ꓐꓰ ꓠꓬ ꓡ ꓞꓳ ꓒꓱꓽ ꓥ ꓟ ꓥ꓾ ꓡ ꓞꓳ ꓒꓱꓽ ꓣꓴ ꓦꓲ ꓠꓬꓲ ꓬꓲ ꓖꓳ ꓓꓱ ꓢꓲ ꓒꓽ ꓬꓰ-ꓢꓴ ꓐꓯ ꓦꓲ ꓠꓬꓲ ꓥ꓾ ꓬꓲ ꓖꓳ ꓓꓱ ꓕꓱ ꓡꓱ ꓐꓰ ꓡ ꓗꓷ ꓟ ꓥ꓿ ꓖꓳ ꓡꓱ ꓟꓽ ꓡ ꓥꓳ ꓐꓯ ꓕꓲ ꓠꓬ ꓪꓴ-ꓢ ꓒꓱꓽ ꓗꓪ ꓐꓰ ꓡ ꓥꓳ ꓐꓯ ꓠꓬ ꓮꓽ ꓣꓳ ꓟꓶꓽ ꓬꓰ ꓥꓳ ꓡ ꓥ꓿ ꓟꓳ-ꓫꓲ ꓪꓴ-ꓢ ꓔꓯ ꓕꓲ ꓑꓹ ꓟꓳꓻ ꓗꓷ ꓕꓲ ꓠꓬ ꓟꓶ ꓤ ꓬꓲ ꓒꓲꓼ ꓟꓬ ꓔꓯ ꓮ ꓡꓲ ꓗꓪ ꓐꓯ ꓠꓬ ꓟꓶ ꓞ ꓕ ꓠꓹ ꓦꓲ ꓔꓬ ꓪ ꓐꓯ ꓡꓯ꓿ ꓪꓴ-ꓢ ꓔꓯ ꓫꓸ ꓕꓱ ꓗꓷ ꓟ ꓟꓳ-ꓫꓲ ꓬꓲ ꓒꓲꓼ ꓟꓬ ꓗꓪ ꓐꓰ ꓠꓬꓲ ꓟꓳ ꓓꓴ ꓣꓳ ꓐꓯ ꓡꓯ ꓥ꓿ ꓡ ꓞꓳ ꓐꓴ ꓡꓳꓸ ꓟꓽ ꓠ ꓠꓬ ꓢꓲꓽ ꓪ ꓗꓷ ꓗꓸ ꓐꓰ ꓖꓳ ꓡꓱ ꓐꓰ ꓐꓯ ꓡꓯ ꓥ꓿ ꓖꓳ ꓟ ꓔꓯ ꓓꓵꓽ ꓙꓽ ꓠꓬꓲ ꓥ꓿ ꓮ ꓡꓲ ꓘꓶꓻ ꓛꓲ ꓪꓽ ꓠꓬꓲ ꓐꓯ ꓟ ꓢꓲ ꓫꓬ ꓕꓳ ꓖꓳ ꓐꓯ ꓔ꓿ ꓖꓶ ꓠꓬꓲ ꓮ ꓡꓲ ꓐꓯ ꓪ ꓐꓯ ꓠꓬ ꓬꓲ ꓶꓻ ꓣꓴ ꓟ ꓑꓶꓸ ꓓꓴ ꓬꓲ ꓚꓰꓼ ꓔ ꓟ ꓡ ꓞꓳ ꓔꓯ ꓚꓬꓴ ꓠꓹ ꓟ ꓐꓱ ꓬꓲ ꓶꓻ ꓣꓴ ꓠꓹ ꓟ ꓐꓱ ꓐꓯ ꓦꓲ ꓠꓬꓲ ꓮ ꓡꓲ ꓐꓯ ꓪ ꓐꓯ ꓠꓬ ꓞꓳ ꓤ ꓧꓪꓽ ꓖꓳ ꓓꓱ ꓒꓱꓼ ꓡ ꓦꓲ ꓠꓬꓲ ꓡ ꓞꓳ ꓐꓴ ꓔꓯ ꓥ ꓚꓬꓴ ꓠꓹ ꓟ ꓐꓱ ꓕꓱ ꓡꓱ ꓐꓰ ꓣꓱꓽ ꓗꓷ ꓬꓲ ꓶꓻ ꓠꓬ ꓬꓲ ꓣꓴ ꓔꓲ ꓠꓬ ꓡ ꓞꓳ ꓶꓻ ꓡꓰ ꓬꓰ ꓥꓳ ꓗ ꓥ꓾ ꓡ ꓞꓳ ꓐꓴ ꓶꓻ ꓠꓬ ꓡꓰ ꓙꓳ ꓗ꓿ လူတွေရဲ့တာဝန်က ဘာလဲ။ ဘုရားတာဝန်ကတော့ ဘုရားကတော့ သူတာဝန်ယူပြီးတော့ သူအသက်ပေးတဲ့အထိနော်၊ သူအသက်ပေးတယ်နော်၊ လူတွေကို ကယ်တင်တယ်၊ အသက်ပေးတဲ့အထိ သူကယ်တင်ပြီးပြီ။ လူတွေက ဘယ်လိုလုပ်မလဲ။ ꓡ ꓞꓳ ꓶꓻ ꓡꓰ ꓬꓰ လူတွေက ခက်တယ်နော်၊ လူတွေက ခက်တယ်။ လူတွေက ကိုယ့်တာဝန်ကိုယ် မယူချင်ဘူးနော်၊ အဲ့ဒါခက်တယ်။ ဆိုတော့ ကျွန်တော်တို့ ယုံကြည်သူလည်း အဲ့ဒါပဲနော်၊ ကိုယ့်တာဝန်ကိုယ် မယူချင်ဘူးနော်။ လွယ်လွယ်လေးပဲ ပြောတယ်နော်၊ ဘုရားလိုတော်ပဲ၊ ဘုရားလိုတော်ပဲ၊ ဘုရားလိုတော်ပဲနော်။ အပြစ်လုပ်ပြီဆိုတော့ စာတန်နော်၊ ကောင်းတာလေး ဖြစ်လာတယ်ဆိုတော့ ဘုရားကောင်းကြီးပေးလို့နော်။ ဆိုတော့ ကိုယ့်ကဏ္ဍကကျတော့ ဘာဖြစ်လဲဆိုတော့ ကိုယ့်ကဏ္ဍကိုကျတော့ ဘာဖြစ်လဲဆိုရင် သူက ဘုရားအားကိုးနဲ့ အပျင်းလိုက်တယ်နော်။ ဘုရားအားကိုးနဲ့ အပျင်းလိုက်ကြတယ်။ တခါလေကျလို့ရှိရင်နော်၊ ဘုရားအားကိုးနဲ့ အပျင်းလိုက်တယ်။ ဒါ ဘုရားလုပ်လိမ့်မယ်နော်၊ မပူနဲ့၊ အဲ့လိုပြောတာ။ မင်းကဏ္ဍရော၊ မင်းတာဝန်ရော ဘာလဲ။ ဆိုတော့ ကျွန်တော်တို့ လုပ်ရမယ့်တာဝန် ရှိတယ်။ ဆရာကြီးတစ်ပါးကို လူငယ်လေးတစ်ယောက်က ဆ ဆရာကြီးက တက္ကသိုလ်မှာနော် အမြဲတမ်းသွားပြီးတော့ တရားဟောတယ်၊ ဧဝံဂေလိတရားဟောတယ်။ ဆရာကြီးတစ်ပါးကို လူငယ်လေးတစ်ယောက်က ဘာပြောလဲဆိုတော့ လူငယ်လေးက သူတာဝန်မယူတဲ့အကြောင်းကို ပြော တာဝန်မယူတဲ့အကြောင်းကို ပြောပြချင်တာ။ သူဘာပြောလဲဆိုတော့ ဒီကောင်လေးက ခင်ဗျား ဧဝံဂေလိ လာမဟောနဲ့တဲ့။ ခင်ဗျား ဧဝံဂေလိ ဟောတယ်ဆိုလို့ရှိရင် ခင်ဗျားကို တစ်ခွန်းပြောမယ်တဲ့နော်။ သက်သေပြပါနော်။ ခင်ဗျားတို့ပြောတဲ့ ခင်ဗျားပြောနေတဲ့ ဘုရားကနော် 2 plus 2 equal to 4 လို့ အဲ့ဒီလို equation လိုမျိုး တိတိကျကျနော် တိတိကျကျ ရှိတယ်ဆိုလို့ရှိရင် ခင်ဗျားပြောတဲ့ ဘုရားကို ယုံမယ်လို့ ပြောတာ။ ဆရာကြီးက ဘာပြောလဲဆိုတော့နော် အေး ဟုတ်ပြီ၊ မင်းကို ငါတစ်ခုမေးမယ်။ မင်းအိမ်ပြန်တယ်၊ အိပ်တယ်နော်။ မင်းနဲ့အတူအိပ်နေတဲ့လူက မင်းကို ဓားနဲ့မထိုးဘူးလို့ ထမထိုးဘူးလို့ မင်း 2 plus 2 equal to 4 လိုမျိုး equation လိုမျိုး ကွက်တိ မင်းအဲ့လိုယုံသလား။ မင်းကားမောင်းတယ်၊ 2 plus 2 equal to 4 လိုမျိုး လုံးဝမတိုက်ဘူးဆိုပြီးတော့ မင်းယုံပြီးတော့ မင်းမောင်းသလား။ မင်းသေချာပေါက်ပြောနိုင်သလားလို့ပြော။ ခေါင်းခါတယ်၊ မပြောနိုင်ဘူး။ ဟုတ်တယ်၊ မပြောနိုင်ဘူး။ လောကကြီးမှာ အသက်ရှင်တဲ့ချိန်မှာနော် ဒီဟောဒီကမ္ဘာလောကကြီးမှာ အသက်ရှင်တဲ့ချိန်မှာ မင်းနေ့တဓူဝသွားနေတဲ့ချိန်မှာ 2 plus 2 equal to 4 ဆိုတဲ့ formula လိုမျိုး အတိအကျနဲ့ ဘယ်နေရာမှာမှ သွားလို့မရဘူး။ ဘာလိုသလဲဆိုရင် trust လိုတယ်။ trust လိုတယ်။ မင်းစိတ်ထဲမှာ ငါတော့ ဒီလိုဖြစ်မှာမဟုတ်ဘူးဆိုတဲ့ ယုံကြည်တဲ့ ယုံကြည်စိတ်လေးတစ်ခုနဲ့ သွားတယ်။ ကားမတိုက်ဘူးဆိုတာ ယုံကြည်ပြီးတော့ မောင်းတာပေါ့။ အဲ့လိုမဟုတ်ဘူး မင်းတဲ့ အတိအကျသိပြီးတော့ ဘယ်သူမှမသွားနေဘူးနော်။ ငါတို့က မီးစိမ်းပြီဆိုပြီးတော့ သွားနေတယ်။ ဒါပေမဲ့ ကိုယ်တော့လွတ်တယ်၊ သူများမလွတ်၊ သူများတိုက်ရင်တိုက်မှာပေါ့။ 2 plus 2 equal to 4 ပဲလေ။ မီးစိမ်းလို့ ငါသွားတယ်၊ 2 plus 2 equal to 4 ဒါက လုံးဝ ဒါသေချာတော့မှန်တယ်။ ငါမှန်လို့ ငါသွားတယ်။ ငါ့ကို ဘယ်တော့မှမတိုက်ဘူးလို့ မထင်နဲ့။ စိမ်းလို့သွားတယ်ဆိုပေမဲ့ တိုက်နိုင်သေးတယ်နော်။ ကျွန်တော် ချပလိုက်တာ ဆိုမာလီတစ်ယောက် ကားအနောက်မှာ စုတ်သွားတာပဲ။ ကျွန်တော် မီးကနီနေတာပဲလေ။ မီးနီနေတာကို ကျွန်တော်လည်း brake အုပ်တာပဲလေ။ အုပ်လို့ပဲ တိုက်တာလေ သူ့ကိုနော်။ brake အုပ်လိုက်တာပဲ။ အဲ့ဒါမှ ရေခဲနဲ့လျှောပြီးတော့မှ သူ့ကားကို သူ့ကားဖင်ချောင်း တိုက်ပလိုက်တာ။ ကျွန်တော်က brake အုပ်တာနဲ့ အရှိန်နဲ့ဆိုတော့ သူ့ကို တည့်တည့်တိုက်တယ်။ သူက တစ်ပတ်လည်သွားတာ။ မျက်နှာလေး ဒီလောက်ပဲကျန်တယ်။ ဟိုတစ်ယောက်က မင်းကားတအားကြမ်းတယ်ကွာတဲ့။ ငါကားဆုတ်ကုန်ပြီတဲ့ အနောက်မှာနော်။ ပြောချင်တာ မီးနီလို့ပဲလေ၊ မီးနီလို့ ငါရပ်တာပဲလေ။ ဒါ 2 plus 2 equal to 4 ရဲ့ formula အတိုင်းပဲ ငါလုပ်တာပဲလေ။ ဒါပေမဲ့ ဘာဖြစ်လဲဆိုရင် ပြဿနာမရှိဘူးလို့ ပြောလို့မရဘူး။ အဲ့ဒါကို ပြောချင်တာ။ ဘယ်နည်း လူတွေက ဘာဖြစ်လဲဆိုတော့ တခါတလေကျရင် ကိုယ့်ကိုယ်ကို တာဝန်မယူချင်တဲ့အခါမှာ နော် လူတွေက ဘုရားကို အမျိုးမျိုး ဘယ်လိုခေါ်မလဲဆို မေးခွန်းထုတ်တာတွေ ကျွန်တော်တို့ တွေ့ရတယ်။ ဒီည ကျွန်တော်တို့ဘက်က ကျွန်တော်တို့ တာဝန်ယူရမယ်။ ပြောချင်တာက ဘာလဲဆိုရင် ကျွန်တော်တို့ကနော် ကျွန်တော်တို့က အတိအကျနော် ကျွန်တော်တို့က အတိအကျပဲ ဒီပုံစံတိုင်းဖြစ်တယ် ဒီလိုပဲ ဖြစ်ရမယ်ဆိုတဲ့ စိတ်မျိုးနဲ့ ကျွန်တော်တို့ အသက်ရှင်တယ်ဆိုပေမဲ့နော် တစ်ခါတလေကျလို့ရှိရင် ကမ္ဘာလောကကြီးက ဘာဖြစ်တယ်လဲဆို ကျွန်တော်တို့ ထင်ထားတဲ့အတိုင်း မဟုတ်ဘူး။ ဒါကြောင့် ဆရာကြီးတစ်ပါး ပြောတယ် ဟုတ်တယ်လေ မင်းတို့ သိပ္ပံပညာရှင်တွေက သိပ်တော်တယ် မင်းတို့ ကမ္ဘာကြီးကို save the world, save wildlife နော် ဘာလဲ ဒီ global warming ကို ဟိုလုပ်မယ် global warming နဲ့ ကမ္ဘာကြီးကို save မယ်။ အခု မင်းတို့ သမ္မတလည်း ဘာဖြစ်နေလဲဆိုရင် မင်းတို့ သမ္မတ ငါတို့ သမ္မတလည်းပဲ green energy, green energy ပြောတယ်။ ဘယ်နေရာမှာ ကမ္ဘာကြီးက green energy ဖြစ်လာတယ်လဲနော်။ ကမ္ဘာကြီးကို peace ဖြစ်ခိုင်းစေချင်တယ်ဆိုပြီး လူတွေက ကြိုးစားတယ်နော်။ ဘုရားနေရာမှာ ဝင်ပြီးတော့မှ ဘုရားနေရာမှာ ဝင်ပြီးတော့ ဘုရားတာဝန်ကို ယူပြီးတော့ လူတွေရဲ့ တာဝန်ပဲဆိုပြီးတော့ လုပ်တယ်။ ဘယ်နေရာမှာ ငြိမ်းချမ်းတယ်လဲ သူတို့ပြောတာ။ ဘယ်နေရာမှာ ငြိမ်းချမ်းလဲ။ ဘယ်နေရာက ကမ္ဘာကြီးက ဘယ်လိုပြောမလဲ တိုးတက်လာတယ်လဲ ပြောတာနော်။ ဆိုတော့ ဘာဖြစ်လာလဲဆို ပြောချင်တာ လူတွေရဲ့စိတ်က လူတွေရဲ့စိတ်က ကမ္ဘာလောကကြီးမှာနော် ကမ္ဘာလောကကြီးက ဘာဖြစ်လဲဆို ဘုရားမလိုဘူး ငါတို့လူသားတွေက လုပ်နိုင်တယ် ငါတို့လူသားတွေက ဒါတွေကို နိုင်တယ်ဆိုပြီးတော့မှ လူအများစုက ဘာဖြစ်တယ်လဲဆို ဒီလိုအတွေးအခေါ်နဲ့ ကမ္ဘာကြီးကို လည်ပတ်ဖို့ ကြိုးစားတယ်။ ဒါပေမဲ့နော် ဘာဖြစ်တယ်လဲဆိုရင် ဘုရားအတွက်က ရယ်စရာဖြစ်တယ်နော်။ ဘုရား ယုံကြည်သူတွေ ဒါ နားလည်ဖို့ လိုတယ်။ အဲ့လကန်းကြီးက ဘယ်ထင်ညာ ထေရဘယ်ကတဲ့ အခု AI အကြောင်း ပြောတယ်နော်။ Elon Musk ပြောတယ် တခြားလူပြောတယ် AI က ကြောက်စရာကောင်းတယ်နော်။ မင်းတို့ ဒီ ဘယ်လိုပြောမလဲဆိုရင် ဒီ AI က artificial intelligence က ကြောက်စရာ သိပ်ကောင်းတယ်နော်လို့ ပြောတာနော်။ ကျွန်တော်တို့ လင်မယားနဲ့ မနေ့ည စကားပြောနေတယ်။ ဟိုမှာ ကျွန်တော်ရဲ့ ဘာလဲ ကျွန်တော်ရဲ့ ဒီ ဘာလဲ ကျွန်တော်ရဲ့ tablet နော် Amazon ကနေ ဝယ်ထားတဲ့ tablet, Amazon tablet 5 ဘာလဲ ဒီ အဲ့ဒီ Amazon tablet က ဒီမှာ ကျွန်တော် လင်မယား ကိုယ့်ကိုယ် စကားပြောနေတာ ဟိုကနေ ထပြီးတော့ ပြောတယ်နော်။ ဟိုကနေ ထပြီးတော့ ပြောလာတယ် I didn't get what you say ဆိုပြောတယ်။ ဘာမှ မဆိုင်ဘူး ဟိုက ပြောတာ နားထောင်နေတယ်။ AI နားထောင်နေတာနော်။ ကြောက်စရာ ဒီမှာ ကိုယ့်လင်မယား ကိုယ့်ကိုယ် စကားပြောနေတာ ဟိုကနေ သူမကြားဘူးဆိုမှ ထပြောတာ။ အေး အဲ့ဒါ AI တွေ အများကြီးရှိတယ်နော်။ အဲ့ဒါ ပြောချင်တာကနော် လူသားတွေက ဒီလိုလုပ်တယ်ဆိုပေမဲ့ ကြောက်စရာ သိပ်ကောင်းတယ်။ ဒါပေမဲ့ သူတို့က ဟို လည်ပတ်မယ်လို့ သူတို့ထင်တယ်။ မလွယ်ဘူး။ ကိုလင်းကြီး လူတွေက ကိုယ့်ပိုင်းမှာ ကိုယ့်တာဝန်ယူရမယ့် အပိုင်းမှာ ဘာဖြစ်လဲဆိုတော့ ဘာဖြစ်လို့ဖြစ်လဲဆို လူတွေက မနှိမ့်ချချင်ဘူး၊ မဝန်ခံချင်ဘူး၊ မလိုက်လျှောက်ချင်ဘူးနော်။ ဘုရားကို သူတို့က ဦးထိပ်မထားချင်ဘူး။ အများစုက ဒီလိုဖြစ်တယ်နော်။ အများစုက ဒီလိုဖြစ်တယ်။ ဒီလိုဖြစ်ပြီးတော့မှ ဘာဖြစ်လဲဆိုရင် ငါတို့လုပ်နိုင်တယ်၊ ငါတို့လုပ်မယ်ဆိုတဲ့ စိတ်မျိုးရှိတယ်။ ယုံကြည်သူတွေလည်း ဒီလိုပဲ ဖြစ်နိုင်မှာ။ ယုံကြည်သူတွေလည်း ဒီလိုပဲ ဖြစ်မှာပဲ။ တခါလေကျလို့ရှိရင် ငါတို့လုပ်နိုင်တယ်၊ ငါတို့တတ်နိုင်တယ်ဆိုတဲ့ စိတ်မျိုးတွေ ဝင်မှာပဲ။ ဒါပေမဲ့ အဓိက ကျွန်တော်ပြောချင်တာ ဘာလဲဆိုရင် ဘုရားက သူ့ပိုင်းမှာ သူတာဝန်ကျေပြီးသွားပြီးပြီ။ သူ့သားကို သူစေလွှတ်ပြီးပြီ။ သူကိုယ်တိုင် ဘုရားဖြစ်တယ်။ သူကိုယ်တိုင် အသေခံပေးတယ်။ သူတာဝန်ကျေပြီးပြီ။ ကျွန်တော်တို့ဘက်က ကျွန်တော်တို့တာဝန်က ဘာလုပ်ရမလဲဆို ကျွန်တော်တို့ ယုံရမယ်။ ကျွန်တော်တို့ ဒူးထောက်ရမယ်။ အညံ့ခံရမယ်။ ကျွန်တော်တို့ ဘာလဲဆို ဝန်ခံရမယ်။ ဒါ ကျွန်တော်တို့အပိုင်း၊ ကျွန်တော်တို့ လုပ်ရမယ့်အပိုင်း ဖြစ်တယ်။ ဆိုတော့ ကျွန်တော်တို့က ယုံကြည်သူဖြစ်တယ်လို့ ကိုယ့်ကိုယ်ကို ပြောပြီးတော့မှ ကျွန်တော်တို့က နှိမ့်ချတဲ့စိတ် မရှိဘူး။ ကျွန်တော်တို့က မဝန်ခံဘူး။ ကျွန်တော်တို့က ကျွန်တော် တကယ်မတတ်နိုင်ပါဘူး၊ ကျွန်တော်က limit ရှိတယ်ဆိုတာကို ဘုရားရှေ့မှာ ကျွန်တော်တို့ ဒူးထောက်ပြီးတော့မှ မဝန်ခံတွေးက ကျွန်တော်တို့က ဘယ်လိုပြောမလဲဆိုလို့ရှိရင် ဒီ ကျွန်တော်တို့နဲ့ ဘုရားရဲ့ ဆက်ဆံရေးအပိုင်းက relationship က ကျွန်တော်တို့ healthy relationship မဖြစ်နိုင်ဘူး။ ꓖꓳ ꓟ ꓔꓯ ꓣꓳ ꓧꓪ ꓛꓲ ꓔ ꓓꓴ ꓙꓳ ꓪꓴ-ꓢ ꓠꓬ ꓬꓲ ꓬꓰ ꓟ ꓬꓲ ꓶꓻ ꓔꓯ ꓬꓲ ꓬꓰ ꓖꓳ꓾ ꓢꓲ ꓒꓽ ꓬꓰ-ꓢꓴ ꓟꓲ ꓣꓳ ꓐꓱ ꓫꓵꓻ ꓙ ꓖꓳ꓾ ꓫꓸ ꓟꓲ ꓫꓸ ꓬꓲ ꓡ ꓖꓳ꓾ ꓫꓸ ꓬꓲ ꓡ ꓑꓮꓲ ꓟꓲ ꓣꓳ ꓬꓰ ꓖꓳ꓿ ꓮ ꓐꓯ ꓧꓪ ꓟꓲ ꓒ ꓐꓳ ꓙ ꓖꓳ ꓥ꓿ ꓖꓳ ꓡꓱ ꓠꓬ ꓣꓳ ꓔꓯ ꓟꓳꓸ ꓪ ꓣꓳ ꓬꓰ ꓠꓹ ꓟ ꓶꓻ ꓠꓬ ꓮ ꓡꓲ ꓥ ꓐꓯ ꓠꓬ ꓪꓴ-ꓢ ꓬꓲ ꓠꓲꓹ ꓡꓶꓽ ꓔꓯ ꓞꓳ ꓫꓵꓽ ꓠ ꓗꓹ꓾ ꓜꓻ ꓣꓳ ꓠ ꓗꓹ꓾ ꓪꓴ-ꓢ ꓬꓲ ꓐꓯ ꓔ ꓟ ꓐꓰ ꓕꓲ ꓡꓰ ꓪꓴ-ꓢ ꓔꓯ ꓠꓲꓹ ꓠꓵ ꓠ ꓗꓹ꓾ ꓞꓳ ꓤ ꓔꓯ ꓠꓲꓹ ꓠꓵ ꓠ ꓗꓹ꓾ ꓕꓱ ꓟ ꓔꓯ ꓣꓳ ꓡꓯꓼ ꓕꓲ ꓬꓰ ꓠ ꓗꓹ꓾ ꓕꓱ ꓟ ꓠꓬ ꓣꓳ ꓶꓻ ꓥ꓿ ꓕꓱ ꓠꓬꓲ ꓟ ꓟ ꓕꓲ ꓡꓰ ꓐꓰ ꓟꓽ ꓙꓲ ꓕ ꓑꓳꓸ ꓠꓬ ꓒꓲ ꓡ ꓟꓽ ꓓ꓿ ꓡ-ꓢ-ꓣꓴ ꓔꓯ ꓪꓴ-ꓢ ꓠꓬ ꓬꓲ ꓬꓰ ꓞꓹ ꓟ ꓬꓲ ꓶꓻ ꓔꓯ ꓬꓲ ꓬꓰ꓾ ꓢꓲ ꓒꓽ ꓬꓰ-ꓢꓴ ꓠꓬ ꓬꓲ ꓬꓰ ꓞꓹ ꓟ ꓔꓯ ꓬꓲ ꓬꓰ꓿ ꓞꓳ ꓤ ꓬꓰ ꓠ ꓗꓹ ꓟ ꓔꓯ ꓠꓬ ꓞꓳ ꓤ ꓔꓯ ꓬꓰ ꓝꓲ꓿ ꓡ-ꓢ-ꓣꓴ ꓔꓯ ꓫꓸ ꓬꓲꓼ ꓡ ꓝꓲ ꓔꓯ ꓢꓲ ꓒꓽ ꓬꓰ-ꓢꓴ ꓡꓰ ꓬꓰ ꓐꓯ ꓕꓲ ꓠꓬ ꓡ-ꓢ-ꓣꓴ ꓟꓲ ꓓꓳ ꓡ ꓔꓴ ꓡ ꓐꓰ ꓐꓯ꓿ ꓖꓳ ꓡꓱ ꓐꓯ ꓗꓸ ꓠꓯꓸ ꓕꓲ ꓠꓬ ꓡ-ꓢ-ꓣꓴ ꓬꓲ ꓚꓲ ꓟ ꓔꓴ ꓡ ꓕꓲ ꓠꓬ ꓟꓶ ꓞꓹ ꓕꓲ ꓕꓱ ꓡ ꓡꓯ ꓗꓹ꓿ ꓔꓴ ꓟꓽ ꓠ ꓡꓯ ꓗꓹ꓿ ꓟꓶ ꓞꓹ ꓕꓱ ꓡ ꓟ ꓔꓴ ꓟꓽ ꓠ ꓕꓲ ꓠꓬ ꓮ ꓡꓲ ꓬꓰ ꓐꓯ ꓡ ꓞꓳ ꓐꓯ ꓮ ꓟꓲ ꓒꓶꓽ ꓬꓲ ꓔꓯ ꓒꓶꓽ ꓐꓰ ꓐꓯ꓿ ꓖ ꓞꓲ ꓑ ꓖꓳ ꓟ ꓔꓯ ꓮ ꓟꓲ ꓖ ꓞꓲ ꓑ ꓥ ꓶ ꓐꓰ ꓐꓯ꓿ ꓡꓱ ꓜꓴ ꓔꓯ ꓑꓲꓸ ꓔ ꓟ ꓖ ꓞꓲ ꓑ ꓔꓯ ꓥ ꓶ ꓐꓯ꓿ ꓖ ꓞꓲ ꓑ ꓔꓯ ꓥ ꓝꓲ ꓟ ꓡ ꓞꓳ ꓔꓯ ꓥ ꓝꓲ꓿ ꓡ-ꓢ-ꓣꓴ ꓔꓴ ꓡ ꓐꓯ ꓡ-ꓢ-ꓣꓴ ꓔꓴ ꓡ ꓕꓯ ꓟꓶ ꓞꓹ ꓟ ꓒꓶꓽ ꓐꓯ ꓡ ꓞꓳ ꓔꓯ ꓬꓰ ꓝꓲ꓿ ꓖꓶ ꓐꓰ ꓪꓴ-ꓢ ꓬꓲ ꓬꓰ ꓟ ꓬꓲ ꓟꓬꓱꓽ ꓠꓬ ꓫꓵꓽ ꓬꓰ ꓐꓰ ꓠꓬ ꓫꓬꓼ ꓟꓬ ꓕꓲ ꓟ ꓔꓯ ꓫꓸ ꓡ ꓝꓲ ꓟ ꓔꓯ ꓠꓬ ꓪꓴ-ꓢ ꓬꓲ ꓶꓻ ꓔꓯ ꓬꓲ ꓣꓴ꓿ ꓫꓸ ꓡ ꓝꓲ ꓡ-ꓢ-ꓣꓴ ꓔꓯ ꓒꓴ꓿ ꓕꓲ ꓗꓹ ꓧꓪ ꓓꓵꓽ ꓙꓽ ꓠꓬꓲ ꓗꓹ ꓕꓯ ꓟꓸ ꓟꓲ ꓖꓳ ꓟ ꓔꓯ ꓵ ꓔꓯ ꓡ ꓞꓳ ꓡꓰ ꓫꓬꓼ ꓡ ꓝꓲ ꓟ ꓗ ꓗ ꓢꓲ ꓑ ꓦꓶ ꓠꓴ ꓥ ꓟ ꓗ ꓟꓶ ꓞ ꓦꓶ ꓠꓴ ꓒꓶ ꓟ ꓗ ꓟ ꓬꓲ ꓠꓬꓲ ꓟ ꓬꓲ ꓠꓬꓲ ꓗ ꓢꓲ ꓑ ꓥ ꓟ ꓡꓰ ꓮ ꓫꓵ ꓟꓶ ꓞ ꓒꓶ ꓟ ꓡꓰ ꓫꓵ ꓠꓬ ꓠꓽ ꓬꓲ ꓮ ꓗ ꓐꓯ ꓠꓽ ꓬꓲ ꓠꓽ ꓫꓵ ꓓꓻ ꓟꓲ ꓠꓴ ꓑꓮꓲ ꓟꓲ ꓠꓴ ꓔ ꓪꓴꓽ ꓬꓴ ꓠꓽ ꓬꓲ ꓗ ꓢꓲ ꓑ ꓥ ꓟ ꓠꓽ ꓥ ꓟꓶ ꓞ ꓒꓶ ꓟ ꓠꓽ ꓒꓶ ꓖꓶ ꓟꓲ ꓫꓬꓼ ꓟꓬ ꓔꓯ ꓠꓽ ꓫꓬꓼ ꓬꓲ ꓡ ꓝꓲ ꓟ ꓐ ꓡ ꓥꓪ ꓬꓲ ꓪꓴ-ꓢ ꓠꓬ ꓪꓴ-ꓢ ꓬꓲ ꓶ ꓬꓲ ꓬꓰ ꓔꓯ ꓥꓳ ꓠꓬ ꓕꓲ ꓟ ꓥꓳ ꓠꓬꓲ ꓟꓲ ꓕꓲ ꓟ ꓐꓯ ꓠꓴ ꓫꓬ ꓣꓳ ꓤꓲ ꓦꓬꓼ ꓠꓬꓲ ꓗꓪ ꓪꓴ-ꓢ ꓬꓲ ꓶ ꓒꓬꓸ ꓟ ꓔꓯ ꓬꓲ ꓬꓰ ꓡ ꓥꓳ꓾ ꓬꓲ ꓶ ꓣꓴ ꓔ ꓟ ꓔꓯ ꓬꓲ ꓣꓴ ꓦꓲ ꓬꓲ ꓬꓰ ꓙ ꓥꓳ꓿ ꓠꓴ ꓬꓲ ꓞꓹ ꓟ ꓔꓯ ꓠꓴ ꓬꓰ ꓥ ꓞꓲ ꓒꓯꓹ ꓫꓸ ꓡ ꓬꓲ ꓔꓬ ꓦꓲ ꓠꓬꓲ ꓒꓴ ꓟꓬ ꓐꓰ ꓓꓳ ꓡ ꓕꓲ ꓑꓳ ꓛꓲ ꓡ ꓝꓲ ꓕꓽ ꓪ ꓘꓳ ꓟ ꓟꓶ ꓮ ꓕꓯ ꓟ ꓟꓶ ꓟꓶ ꓦꓶ ꓠꓴ ꓟ ꓠꓬ ꓘꓹ ꓪ ꓥꓳ ꓥ ꓧꓹ ꓫꓵ ꓟ ꓥ ꓟ ꓮ ꓕꓯ ꓟ ꓡ ꓡ ꓟ ꓓꓽ ꓓꓴ ꓙ ꓠꓴ ꓬꓲ ꓞꓹ ꓟ ꓠꓴ ꓬꓲ ꓪ ꓠꓬ ꓘꓳ ꓟꓵ ꓧꓶ ꓬꓰ ꓥ ꓕꓲ ꓟ ꓔꓯ ꓐꓯ ꓠꓲꓹ ꓫꓵ ꓫꓵ ꓠꓻ ꓡ ꓒꓬꓽ ꓡ ꓕꓯ ꓟꓲ ꓠꓯ ꓞꓲ ꓦꓬꓼ ꓙꓰ ꓠꓻ ꓫꓬ ꓠꓻ ꓟꓽ ꓫꓬ ꓫꓬ ꓐꓰ ꓓꓻ ꓡꓰ ꓝꓲ ꓕꓽ ꓐꓯ ꓥ꓿ ꓠꓴ ꓙꓵꓻ ꓠꓲꓹ ꓠꓬ ꓠꓯ ꓞꓲ ꓟꓽ ꓓꓳ ꓓꓳ ꓐꓰ ꓓꓻ ꓡꓰ ꓗꓪ ꓛꓲ ꓔꓶ ꓙꓳˍ ꓡꓳ ꓐꓯ ꓟ ꓔꓯ ꓠꓴ ꓟꓽ ꓢꓷꓸ ꓕ ꓑꓳꓸ ꓠꓬ ꓠꓯ ꓞꓲ ꓠꓯ ꓞꓲ ꓙꓽ ꓬꓰ ꓥ꓿ ꓖꓳ ꓡꓱ ꓟꓽ ꓥ ꓐꓯ ꓬꓰ ꓡꓳꓼ ꓡꓰ ꓥꓳ ꓥ꓿ ꓖꓳ ꓡꓱ ꓠꓬꓲ ꓠꓬꓲꓸ ꓟꓲ ꓐꓯ ꓟ ꓠꓬ ꓠꓬꓲꓸ ꓠꓬꓲ ꓡꓰ ꓥꓳ꓿ ꓪꓴ-ꓢ ꓶꓻ ꓔꓯ ꓪꓴ-ꓢ ꓶꓻ ꓣꓴ ꓔꓬ ꓪꓴ-ꓢ ꓬꓰ ꓔꓬ ꓣꓳ ꓶꓻ ꓔꓯ ꓣꓳ ꓬꓰ ꓠ ꓗꓹ ꓕꓲ ꓠꓬꓲ ꓟ ꓟ ꓦ ꓟꓳ ꓠꓲ ꓗꓷ ꓡꓰ ꓕꓲ ꓠꓬ ꓣꓳ ꓐꓱ ꓶ ꓠꓬ ꓪ ꓜꓲ ꓗꓹ ꓛꓲ ꓟ ꓙꓲ-ꓢꓴ ꓢꓲ ꓤ ꓣꓴ ꓒꓵꓽ ꓡ ꓥꓳ꓿ ꓮꓽ ꓙꓵ ꓢꓴ ꓟ ꓕꓲ ꓫꓵ ꓪꓴ-ꓢ ꓶꓻ ꓥꓳ ꓙꓳ ꓝꓲ꓿